Kediamanlah apa yang kau bisa. Apa makelam kira-kira perintah bahwa tanah yang lakukan yang perintah kita langsung dan yang mampu nanti Allah nanti campur dengan di antara mereka yang dunia dan akhirat Allah Taala. Yang kira-kira Yeah.
ဤသွားကမိသောနိဗ္ဗာန်အသာသူရေနသာရောသူရေအားယ
ယဓမ္မခြင်းတရားကိုအယံပရိသာဟိပရိသတိဧကသာစိတ်တာဒုရိသာအာရောဇိသောသေရိသည်ဝါရိဇိသောသေရိသည်ဘောဓဝါပြည့်၍ဒုနာတိနာယိတန်ဓမ္မဒုတရားကိုအဘိငါတိလီသူနေဣဒနာကရဏိယံတိဝါနာကမုလိစေသာယဝါကိုစိတ်ပေါင်းဝေကပြည့်၍ပေါင်းဝေကနဲ့ယန္တိယမင်္ဂဆာကောင်းပြပါမည်။ဤကြောင့်ဆိုအောင်ကြောင့်ငါမူလအတွက်မူလရအာပြည့်စည်ခွဲပေါင်းမူလတိပဋိဋ္ဌာတိဣဋ္ဌာတိမူလံဣဒ္ဓဤမရာဇိကသီလဟုဆိုသောအရင်၌သမဏဘာဝယံအဖြစ်သည်တထတိတိတဤဣရိဒသမာထုသောယံအဖြစ်ဤတိယာဖြစ်သောတတိကြောင့်မူလမိမူလတိပဋိဋ္ဌာတိထောင်းပဲဣဋ္ဌာတိမူလံမူလတိပဋိဋ္ဌာတိဣဋ္ဌာတိမူလံအဂဏသမဏမူလအပေါင်းလက္ခဏာအမူလတအာပြည့်စီမူလတအာပြည့်စီအကြောင်းငါစေစားအတွက်စိတ်ဇဏံစေဇံစလေလုံးကြီးတန်နဂဇာခွဲနှလုံးစိတ်ဇဏံပြတ်ချင်းစေဇံပြတ်ချင်းစေဇနံစေဇံတေတတနနှပေါင်းနိုင်ပါစေဇနံစေဇံအဂလတကနစိတ္တအပေါင်းလက္ခဏာနာတိယပင်နယစေရိဒာနယပြည့်စီလသဝေစေရိဒာနယပြည့်စီစေရိဒာနယပြည့်စီအဘင်္ဂရာစေသာသရဏပုဂ္ဂိုလ်ဘာဝသရဏဝိဇ္ဇဆိုရတာဘာဝသရဏနာဘုရားစေကပေါင်းနဲ့သတ္တိတွဲမြဲနိယံယသတ္တိတပရိတွဲပေါင်းအကြောင်းကမူလတစေဇံမူလစေဇံမူလတစေဇံမူလစေဇံမူလသာဗရာဇိကသီလဟုဆိုသောအရင်၏စစ္စံပြချင်းသည်မူလစစ္စံဗရာဇိကသီလဟုဆိုသောအရင်၏ပြချင်းသရိတပရေထုံစံတိုင်းကောက်မူလသာစစ္စံမူလစစ္စံမူလစစ္စံနဂလတဝနသတိတပရေမူလပေါင်းလက္ခဏာစစ္စလတဝဲပြန်ပေးပါသရိတပရိသမထွားချက်မူလအပေါင်းလက္ခဏာစေဇလတဝဲမူလသာစေဇံကသရိတပရိသမဝိจุမူလစေဇံကသရိတပရိသမဘုမူလဘုစေဇဘုမူလဘုစေဇဘုညကခိုင်မူလဟောသောရှင်ဝိသေသနာဘုရေယက
ပါရဇိကဒီနာဝဆိုအပ်တဲ့ယင်းဒီမောချာပြင်ရာဤအယင်းတယောတဝိသေသနာနဲ့ဖော်ပါပါရဇိကဒီနာဝဆိုအပ်တဲ့ယင်းဒီမောချာပြင်ရာဤတို့ပါရဇိကဒီနာဝဆိုအပ်တဲ့ယင်းဤစိစ္ဆဟူသောနဘောရာပြခြင်းနှင့်ဂုံကုနေဝိသေသနာဝိသေပြပြင်းဆက်ခြင်းသမ္မာတိဌာနိဝဇာရတာပြင်ရာဤ ဝိလေသံသာသမဘောလုံးယေယကဓမ္မောကြာဏိဝဇာရတာပြမ္မအတ္တပါရဇိကတိနာဝဆိုအပ်တဲ့အရင်ဤပြခြင်းယဤနမလာဝလန္တပါရဇိကတိနာဝဆိုအပ်တဲ့အရင်ဤမူလသာပါရဇိကဟုဆိုသောယေဤစေသာပြခြင်းဤမူလသေသံပါရဇိကတိနာဝဆိုအပ်တဲ့အရင်ဤပြခြင်း ကုလန္တိပန္တန္တိတိပါရချိုင်နာငေတာချိုင်ဆံကုလန္တိပန္တန္တိတိကုလာနိကုလန္တိပန္တန္တိနောက်ဘဝတက္ကောဤဣရိတသမာထောကြောင့်ကုလာနိကုလာရမိကိုဤကုလန္တိပန္တန္တိတိပါရချိုင်နာငေတာချိုင် ကုလန္တိဗန္ဒန္တိတိကုလာနိကုလန္တိအဂလသဝနကုလဗောင်းလကနအိမကြဝိရန္တိကကနာဇီနဲ့ခွဲထားတာနာဇီပစ္စည်းရေးပါဟောဒီတရားနာနိဗ္ဗာန်အညဉာဏ်စာသာခြင်းသိမြာယာဟောဒီယံအနုပန်စိရပစ္စည်းလိုခွဲ တဏျာဖြင့်အနုပန်စိရပစ္စည်းနောင်းနေစေမဟောဒီရအောင်မယ်ဆိုတော့ဒီမှာကုလမဟောဒီမြောက်တဲ့အတွက်အပစ္စည်းခွဲလိုက်ရတဲ့မှတ်ထားပါကုလတာနာပစ္စည်းလသဝေကုလတာနာစီပစ္စည်းအကြောင်းကပုဒ္ဒါအတွက်အတနာကုလံအတနာကုလံပုဏာတိသာဒေနိတိတောက်ချ အရဏဂုဏပုဏ္ဏတိသောတေတိဗုဒ္ဓံအရဏမိမိကုလမျိုးကိုသောပုဏ္ဏတိသောတေတိစင်ကြယ်စေတ္တဤဣရိတသမထောကြောင့်ဗုဒ္ဓဗုဒ္ဓမိအရဏဂုဏပုဏ္ဏတိသောတေတိဗုဒ္ဓံသောတေတိဗုဒ္ဓံမင်္ဂလသဝနပုအပ္ပလကနာတ ဘုဒ္ဓတာပြည့်စေလသဝေဘုဒ္ဓတာပြည့်စေဘုဒ္ဓတာပြည့်စေနာဝိဇ္ဇတကုထရေပောတိယတိတိဝါဘုဒ္ဓပောတိယတိမွေမြူအိဣရိဒသမထောကြောင့်ဘုဒ္ဓဗုဒ္ဓမိပောတိယတိတိဝါဘုဒ္ဓ ဗောဓိယတိတိဝါဗုဒ္ဓောနဂနတဝေနပုတ္တအပေါင်းလက္ခဏာတပုတ္တအပေါင်းလက္ခဏာတလသေဝေပုတ္တရတာပြည့်စီပုတ္တရတာပြည့်စီအပေါင်းရောမြေရိသာဆိုတဲ့နတ်တံကိုဖန်ပြီးတော့သတိတပရိဖြစ်ပြုပေါအကြောင်းကကုလနာအပေါင်းလက္ခဏာပုတ္တကုလဗုဒ္ဓော ကုလနာဗုဒ္ဓကုလဗုဒ္ဓ
Kulanam Buddha, Kula Buddha. Kulanam Buddha, Kula Buddha. Agaladavana Sati Dabri Dhamma Tavajse Kula Bhangalakanam Buddha Ladavan Jambi. Kulanam Buddha ka Sati Dabri Dhamma Vijo. Kula Buddha ka Sati Dabri Dhamma Bho. Kula Bho Buddha Bho. Kula Bho Buddha Bho. Nyaka Bunisne Shinjara Javivi Sratta Tharapa. Now, Tata Nirana and Tata Nambuka Roniyaja Nibhama Tata Vana Aloi Chambha Mato Vijyomu Niyana Madhava Nambuka Vijyomu Viva Ulu Banera Tata Vana Andra Vijyomu Sonera Naga Nirana Andra Sijangsa Nidhiyate Tare Nidhiyate Nesiyate Nang salon salin, don't you dare? Nidhi yade, Nesi yade, Ane na di, Nidana. Ane na yi jang jang, Nidhi yade, Nesi yade, Samya yi, Nidhita tamadho to, Samya jang shata tadi jang, Nidana, Nidana mi yi, Jang hob. Nidhi yade, Nesi yade, Ane na di, Nidana. Nidhi yade, Nesi yade, Ane na di, Nidana. Ane na di, Nidana. Karana dharana vijo, Ane na jiva. Nagala dhagana, Nidha bhanglakana, Ta bhanglakana, Nangasana, Yubyasi, Kweba, Naga yunu nanda gotha. เนเวลีเจจิตาทาระยุบิสิเจจิตาทาระยุบิสิทาระนิดานังธัมมะปิยจันเนยังจังสิตังทาระธัมมะปิยจันเนยังนิรานาตวะอัจฉานะโบบังตวะสิตาละสิสระติงกะตะนะเวทาระนานาปะสิเปกะจัญจะบะหุวิหินิยัญยะ Tadam Nidhanam Bhagho Bhavi Dhamma Vijyo Sopha Ajanga Yang Banglakana Nidhanam Eda Tati Tadam Nidhanam Yang Nidhanam Eda Tati Tadam Nidhanam Dhan nidana idha dhani dhano nidana Dhano nidana Dhamma-vijjaniya-jaan-sita Sita-khaya-adai-kong-song-jian-dala Vita-dana-vita-dhyatana-sita-khaya-masayara Ita-dana-moya-sya-go Sita-khaya-dala-swepa Ita-dha-dha-dha-kong-song-jian-ang Dhan ธัมมะวิจเจมุตังธัมมะวิจเจมุตังนิทานังอัจฉังติอภิสิอิริฏฐธัมมาโทจังทาตานิทานังทาตานิทานามิสัตติติมะเลวะอัญญะปุคคโทโพธิเสลานิยัญยะวิจโยวัจจะอันตรมะตะปะนะนิทานะปุคคธัมมะปุคคมิยอะเพียงอิฏฐธัมมะนะปุคคโพสะมิวิจโยสุทาระทาตานิทานังปุคคโพวิธัมมะลุอะมิเปบะ อวิธัมมะมีเปวิระเตยโพวิธัมมะปุฏิญญะกะจิยโมชฌะปัสสะอัญญะวะ 3 อวิธัมมะวะเตญญะกะจิยโมชฌะนะตะชะทานิวะสาระตะชะอัญญะปะยิอะยะตะชะตุจะขะกะ
Vida go moja ya go marumi polong bahok. Siva dhunda dhune wana vidi dhana masane ari dhombo go shoutava. Polong bahok pavaya go mocha thanu kaumyen. Pavi dhana vodima moja ya go jayen dhana polongi ya go kaulai. Vija vaja dhama dhama bo inya bo kwadiyen. ดานะนิดานังปุฏฐิตมะปุ๊ติดาตะนังปุฏฐิตมะปุ๊มะตะวะอัตตปุพพะตะจังตะนิยะเพ็ญนิพพานะวิระคัมมะมะปาเวนะปุพพะตะจังอัญญะปุ๊วิจะวะจะเปมันตันนิดานังโตเตเตตินะสีลิยะนะปาจังนิพพานะมาดาตะนิดานังโตโตเนสีราโรเมยะโตจีเพ็ญกัมมาสีระอังโก ไอ้การิเพตะติวิวะโกตอจีเวปิถาโตจังดาตะนิดานะโลปิระมะปะโบลังบะโหปะยะโกมุจฉะทานุกัมมะนิยะยะดาตะนิดานะหุตะโพวิตมะปะยะยะกะกันตวะโทเมโตมุโกมะปิจิงหุตังนิดานะตวะอะจังติมุจฉะวิยะอิ ดารานิรานังตัพพะวิตมะปะยะยะกะโทเมโตมุโกมะปิจิงหุตะจังติมุจฉะวิยะอิฐานิปะสาระตะสุกัมมะระเมยะฐานุปะสาระตัมปันตะอะยะกะยะเมนิยะยะตัมมะปุพพะยะเมนิญญะปุพพะยะนะกุระยะอะจัญญะตะสัมมุตตะบังโก ธานิปสารทะเป็นกาธรรมปุญญะกะโทเมโตมุโกมะปิจิงหุตะอะจังอัญญะปุญญะกะปะทุรุเมยะสิวิทะขะยะอัตตกงสงเจตะเมโตมุโกมะปิจิงหุตะอะจังอิเอตะหุตะอัญญะปุญญะอัตตกงสงเจเมกงกุเนวิเตตนะวิเตปะยะมิเวสะจันตัมปันติธานิปสารทะเป็นยะอิ ชาชาตะตมะติมาระสิปุณณปุณณกุฏยะอัจฉิญญะตะสัมมุตตะมังโกฐานิปสาระตะกาวะโหวิตมะปุณณมาระตมะปุณณะอัญญะปุณณะญุโรยะอัจฉิญญะตะสัมมุตตะมังโกฐานิปสาระตะกาวะนะเอตะหุตะอัญญะปุญญะยะงาอิตะอัญญะปุณณะตัสสะยะตระวิเตตะกะกาวะสีตะกะยะตะโลสะทะระ ธัมโมจาตานิสสารณะเปมะตังธัมเมธัมมุโกมะปิยุจังนิยังอะจังสิตาวิจรณะตังมาเถปะอัตตกงสัญญิยายิตังนิดานังเอตัตตาติดาตานิดานังเอตัตตาโทตัตตกงสัญญิอังตังโทเมธัมมุโกมะปิยุจังหุตานิดานังจังปิอะภิสิอิริตะตะมาโทจังดาตานิดานังดาตานิดานะมิ ดานิดานังเอตัตตาติกาสระติโพวิตมะวิโจดารานิดานังกาสระติโพวิตมะปุฏฐะปุฏฐะนิดานะปุฏฐะเอตัตตาติกาโทเมโตมุโกมะปิยุจังหุตะจังติโมชาเรยายิ โทเมตังมุโกมะปิยุจังหุตะอะจังอิเอตัตตาอัญญะปะยะอัตตกงสังเจนะกงกุเนวิเตตนะวิเตตยะวิเวสะจินตัมปันติฐานิวสาระตะเกยายิเอตัตตาอัญญะปะยะกะโทโมจะฐานิวสาระตะเปมะตังโทเมตังมุโกมะปิยุจังหุตะอะจังสิตาอัตตกงสังเจนะยายิ ดานิดานังเอตัตตาติดาตานิดานังดานิดานังเอตัตตาโรตะกงสงเจอะกันโทเมโรมุโกมะปิจิงหุตะอิรานะจังติอะติสิอิริระตะมาโรจะกันโทนิดานังดานโทนิดานามิ ดานิดานังสโรติโพวิตมะวิโจตโนนิดานังสโรติโพวิตมะโพตาโพนิดานะโพเอตัหิญญะโพตโนนิดานังหุตะโพวิตมะโพยะกะโทเมโรมุโกมะปิจิงหุตะ
ဒုံကျခွဲကောင်းရမည်ဒုံကျခွဲကောင်းရမည်ပြန်စံမှာတပါးတယ်ဘောဝိသမညကောဘုံစနစ်ဘောဝိသမညကောဘုံစနစ်ဘောဝိသမဘုံရကိုညကောရနိုင်ဒီဘုံကျတကောနေဌာနုပဇာရတကောတို့ညဘုံရကောဝီဒုံကျခွဲကောင်းရမည်ဒုံကျခွဲကောင်းရမည်အကြောင်းကထိုတယ် ထိုတွင်အကြောင်းအပြည့်သမ္မပုလုံး၏အရာကိုမௌဇ္ဇထကောင်းရမည်ထိုတွင်သမ္မပုလုံး၏အရာကိုမௌဇ္ဇထကောင်းရမည်တေသမ္မပုလုံး၏အရာကိုမௌဇ္ဇထကောင်းရမည် ဩဇာရကာယမိအကြောင်းကနှင့်သမ္မပုလုံး၏အရာနှင့်သမ္မပုလုံး၏အရာနှင့်ဣညာဘုတ်အရာဣညာဘုတ်အရာဣညာဘုတ်အရာနခုတို့၏အချင်းချင်းတော်စမ္ပုတ္တံဘံကို သမ္မပုလုံးရဲ့ယနေ့အင်္ဂဘုတ်အရာနကုရောဤအချင်းချင်းတော်စမ္ပုတ္တံဘံကိုနကုရောဤအချင်းချင်းတော်စမ္ပုတ္တံဘံကိုသာနုပဇာရထကောရမည် ဓာနုပဇာရထကောယမိဓာနုပဇာရထကောယမိနမချေအကြံအသောအနဘေတိအခါသောအနဘေတိအခါသဗ္ဗနံဘုဒ္ဓ၏ဆွဲရာဖြစ်သောဇာတာဧတာဣမသဗ္ဗနံဘုဒ္ဓ၏မြို့ရရဲ့ဆွဲရာဖြစ်သော သဗ္ဗနံဘုဒ္ဓ၏ဆွဲရာဖြစ်သောအနတ္တရကိုသဗ္ဗနံဘုဒ္ဓ၏ဆွဲရာဖြစ်သောအနတ္တရကိုအနတ္တရကိုအညံဘုရားကောင်းရမည်သုံးချက်အညံဘုရားကောင်းရမည်အညံဘုရားကောင်းရမည်နှစ်ပါးချက် ထိုတွင်ဓမ္မတိသမ္မပုလုံး၏အရာကိုဘုဇရာကောင်းရမည်နမတိသမ္မပုလုံး၏အရာနှင့်အင်္ဂဘုရားနကုရော၏အချင်းချင်းတော်စမ္ပုသံဘံကိုဓာနုပဇာရထကောင်းရမည်နမတောနဘိတိအခါသဗ္ဗနံဘုဒ္ဓ၏ဆွဲရာပြီသောအနတ္တရကိုအင်္ဂဘုရားကောင်းရမည် ဘုရားကောင်းရမည်အကြောင်းအဆောင်ဇာတိတိမဇာတိတိမကိုပုတ်ခွဲရယတာဧတာတိမလို့ခွဲပါဇာတိတိမဇာတိတိမလေဝအညပုတ် လေဝအင်္ဂဘုဇာတိတိမလေဝအင်္ဂဘုအကောက်ထုံဝိဇဝဇာဓမ္မဇာတာဧတဣမသဗ္ဗနံဘုလေးမျိုးတို့တည်းတစ်မျိုးမျိုးနဲ့ဝိဇုဆိုတာယံဘောဝိသမလို့ခွဲမှာဘောဝိသမကတည်းပထမဘောဝိသမဒုတိယဘောဝိသမပြာလသတ္တမိဘောဝိသမလို့ခုနှစ်မျိုးရှိတဲ့အနကခုနကသဗ္ဗနံဘုလေးမျိုးမှာတတ်ထားတဲ့ဝိပတ်ကိုကြည့်ပြီးတော့ ဘောမိသမမိပေပါတတရသမဏဘုလေမျိုးမှာပထမဝိပဿနာယံပထမဘောမိဟိဒုတိယဝိပဿနာယံဒုတိယဘောမိဟိအခုတာတမိဒါနံပုံမှာကြာသရုပ်တိဝိပဿနာတဲ့အတွက်သရုပ်တိဘောမိမိပေပါယတေတိမလေဝအညပုတ်အကောင်းထုံဘဟုတ်တိစေလ
Bahoga Varjaya Bahadjang and Varjaya Bahobi Hira Nare Bahoga. Sade Dima Lewa in your book account of Bahobi Zela. Yande Dima Lewa in your book account of Bahobi Zela. Bahobi Zela. Aritam Nambo Lingyaraga and Ibo Swaji Yane. Imane ดงอยู่บ่อแลละก็ซะจริงเยอิตาตวนะบ่งเนี่ยดงอยู่บ่อเวก็ซะจริงเยตาตวนะบ่งเนี่ยดงอยู่บ่อะจังก็ซะเยละอนิจิมะอนิตัสสิจิมะจิมะก็ยะอิมะโลคว่บ่อนิเวระยาอุตุก็ต้องซะจริงยะตระเพียงตระกาอิมะตระเพียงตระกา วิโยวาจาธรรมะ 30 Mata kwen webi Anijima itameze Ture tata itongba Mata kwen webi Anijima itameze Ture tata itongba Mata kwen webi Ariniya nakuka bhovi Dhamma tingitane bhovi Dhamma vijyoma dhombyubo Sani Beraniya Nakuba, Ajanga Nyaganiya, Yajanga, Mocha Basa. Mocha Basa. Mocha Basa, Inyaba. Inyaba. Mocha Basa, Inyaba, Mocha Basa. Inyaba, Ilukwalaiba. Moja basa inyaba domja baho akauto. Domja baho akauto. Moja basa inyaba domja baho akauto. ဘုရားသမဘုရားညကချင်းမောချရတချာဌာနိပ္ပဇာရတချာအညမောအိယတချာသုံးချခွက်ကောက်ပေါ့နိယံဖြည့်ရည်ရမလို့အောက်ကြောင့်ကပုလုံးဘဟုဘုရားသမဘုမှာမောချရအတွင်သမဘုလုံးအိယကိုကောက်ပုလုံးဘဟုဘုလုံးဘဟုဘောလုံးဘဟောဘောရယကိုဘောရယကိုဘောချထာနုကောင်းမြတ်ဘောလုံးဘဟောဘောရယကိုဘောချထာနုကောင်းမြတ်အာဇာငါထာနုပစာရ Tanu Bazara, Tanu Bazara, Dambanda, Dambanda, Tanu Bazara, Dambanda, Ya Kaulimye, Yaganiya, Tongkuba, Vijazanini, Niyan Nakuba, Magu Yanjata, Ya Kaulimye. Tanivazara Dhammada Ayaka Limye Nyaboyi Yagura Swaya Gara Tinsara Dhaniya Mamsir Vasa Dhamma Niya Ngadu Yade Dima Yade Dima Deva Inyabha Akadu Kodhide
Karani dana huda baho vihi dhamma bhaviriya ga. Karani dana huda baho vihi dhamma bhaviriya ga. Tarani dana uda bhavi dhamma bhavi yaga. Tarani dana uda bhavi dhamma bhavi yaga. Tasya bhya. Tho metong metong amugo mabhyujyam uda ajang di mocha avyayayi. Tomato, Mugo, Mabuja, Huda, Jan, City, Epsi, Huda, Gondi, Dalian, Rana, Vinay, Taranida, Nanda, Bobby, Tamabaya, Tomato, Mugo, Mabuja, Huda, Jan, Dimoja, Vinay, Tomato, Mugo, Mabuja, Huda, Jan, Eda, Dang, Aboya, Dang, Gonian, Gongone, with the Navi, the Abimas, the Gentleman, the Tanibs, Arabia, Yi.
ဣဒ္ဓဝတ္တံသမယယကဓမ္မကြရဏဥဇာရတပြမသာဓမ္မရောမုဂ္ဂမပြုခြင်းဟူသောအကြောင်းရှိသောဝိတေပြဆံကအတိတ်ကုန်ခြင်းယာယိအတိတ်ကုန်ခြင်းတရတောသောဗျာညာသာလီဤ၌ဓာရမိရဏံပုတ်တိဝိတေသနာဘုံဖြစ်၍ဝိတေသနာဘုရေသဘာတိကုန်ကုန်သာလေမရဏအပြင်ဟောမြတ်ပြရာကဓမ္မထောမုဂ္ဂမပြုခြင်းဟူသောအကြောင်း ဣတိအဖြစ်ဒီဝန္တဘုံဒီတာလေယံဗရဏအပြင်ယာယိအင်္ဂသံဃာယာတဏိဒါနံဣဒ္ဓသာတိကသရုတ်တိဘောဝိသမဝိဇောတဏိဒါနံဣဒ္ဓသာတိကသရုတ်တိဘောဝိသမဝိဇောသနောနိဒါနံကသရုတ်တိဘောဝိသမဘောသဘောဒီဒါနံ ဣဒ္ဓဟုသောဣညဘုရေယသတိကုန်ခြင်းနေကောမူနေဝိသေသနာဝိသေသယပိပိစဇင်သမာတိသာနုပဇာရဏပိယယိ ဣဒ္ဓဟုသောဣညဘုရေယကသောမောဇာဓာနိပဇာရရလိုတိမံသောဟောမေရဟုကိုမပြုခြင်းဟူသောအကြောင်းရှိသောအတိတ်ကုန်ခြင်းယာယိသောသောဝိညာဏသောလီဤ၌ဓာရဏိဓာနဝုသောဘုသည်ဝိသေသနာဘောပြီ၍ဝိသေသနာဘောတို့၏သဘောသည်ဝေဝသာလေဗရဏာပြေဟောမြေပြေယက အောမေရဟုကိုမပြုခြင်းဟူသောအကြောင်းရှိသည်ပြည်တိဟူသောဘုံဒီသာလေပြဏာပြေယယိပြဏာပြေယယိနာဇိဝိတခရအတွက်ရေးကြအောင်ဆိုပြစီဝန္တိအနေနာတိဇိဝိတံစီဝန္တိအနေနာတိဇိဝိတံ အနေနာဤယောဇိဝိတနာဇိဝိတဖြင့်သောတဏံတဖြင့်သံယောတ္တဓမ္မံသံယောတရားတို့သည်ဇေဝတိအသက်ရှင်တတ်ကုန်၏ဣရိတသမထောကြောင့်ဇိဝိတံဇိဝိတမိ၏အရာပရမရှုထောင်းကအနက်ပါပညာရှုထောင်းကအနက်ပဲဖြင့်အနေနာဤအသက်ဖြင့်တတ္တတဝါတို့သည်ဇေဝတိအသက်ရှင်တတ်ကုန်၏ဣရိတသမထောသို့တတ္တဝါတို့အသက်ရှင်ကြောင်းဖြင့်သောတတိကြောင့်ဇိဝိတံဇိဝိတမိ၏ ဇီဝံဒီအနေနာတိဇီဝိတံဇီဝိတံတရကျနဂလတဝနဇီဝအပေါင်းလက္ခဏာတဇီဝရတပစ္စည်းဇီဝရတပစ္စည်းအကြောင်းကခရအတွက်ခီယနံခယ ခယနံခယောခယနံခယောတဗရဝိဇ္ဇောဘာအကြောင်းနဲ့အတဗရဝိဇ္ဇောဆိုရင်ခိယတိခယောခိယနေကုံစုံဉ္ဇခယောကုံစုံဉ္ဇခယနံကုံစုံဉ္ဇခယောကုံစုံဉ္ဇနဂလတဝနခိအပေါင်းလက္ခဏာနာကြည့်ပါ ကိလေသာဤကိုအေဟုတိပြုနာတဝစီရပြည့်စည်နောင်သောကြောင့်ပြုတာတဲ့အေဟုတိကိုအရာပြုတော်ခရပြုယောလသက်ဝေခိရနာကြည့်ပြည့်စည်ခိတာနာကြည့်ပြည့်စည်စေတကရာကိုရှင်းအောင်ပုံပွဲတော်စေတဘုခရပုခရသရဏဘုကိုဘာဝသရဏဝိဇ္ဇုစွတာတဲ့အတွက်ဘာဝသရဏနာဘုပြရှိကပုံနဲ့ဆတ်တိတွဲမြဲနေရန်ရာဆတ်တိတပရိတွဲပေါ်အောင်ကြောင့်က ဇိဝိတ္တခယောဇိဝိတ္တခယောဇိဝိတ္တသာဘောလက္ခဏာခယောဇိဝိတ္တခယောဇိဝိတ္တသာအတ္တိခယောကုံစုံဉ္ဇံတိဇိဝိတ္တခယောအတ္တိကုံစုံဉ္ဇံ
ชีวิตนาคยอชีวิตนาคยอชีวิตนาคยอภาวะธารณะภาวะธารณะภาวะธารณะนับบุญญานับบุญญาภาวะธารณะนับบุญญาสิกขาบุญเนี่ยสัทธิด้วยเนี่ยတချို့နေရာမှာကြကမ္မထဇာတိတွေပါဒီမှာတော့တမ္ပန္ဒသတိရှေကဘုံနေသတိတွေမြေဘာသာရဏနာဘုရားရှေကဘုံနေသတိတွေမြေနောက်နေတော့တင်ကြီးတပုတ်ကျန်တော်ရေးကြအောင်ဆိုအကြောင်းကနတ္ထိဒေါသဣဒ္ဓသမိတိနေဒေါသံနတ္ထိဒေါသဣဒ္ဓသမိတိနေဒေါသံဣဒ္ဓသမေဓမ္မေရောဘုဂောပြည့်စေခြင်း၌ဒေါသအပြည့်တိနတ္ထိမရှိဣဒ္ဓသမထို့ကြောင့်နေဒေါသံနေဒေါသမိနတ္ထိဒေါသဣဒ္ဓသမိတိနေဒေါသသေတ္တနာဘောဂိတောညမောလေဝจิဝေကာယနိယံယဣဒ္ဓသမဏဘောရဲ့အစွဲကိုမေတ္တနာဓမ္မအပိဝိညာပနေလို့ဆွဲတော့ဝိညာပနာကနမောလေဖြစ်တဲ့အတွက်သေတ္တနာခြားနတ္ထိဒေါသဣဒ္ဓသမိတိနေဒေါသအကြောင်းကနေဒေါသဘင်္ဂလကနာဣတိအဘင်္ဂလကနာဘောဒာတိညာနေဒသဣတိဘဝတာပညာနေဒသပညာနေဒသဣတိပြင်းမရှိဟူရဲ့ဘဝတာဖြစ်သောပညာမထင်ရင်ဒီနေဒသပညာအပြင်းမရှိဟူရဲ့ဖြစ်သောမထင်ခြင်းနေရောသာဣတိဘဝရာသင်ညာနေရောသာသင်ညာနေရောသာသင်ညာအကြောင်းကနေရောသာသင်ညာဘောင်းလက္ခဏာအတ္တအဘောင်းလက္ခဏာအထီတိနေရောသာသင်ညာအတ္တတိတရေနေရောသာသင်ညာအတ္တအထီတိနေရောသာသင်ညာနေရောသာသင်ညာအသာတိတိနေရောသာသင်ကြီးနေရောသာသင်ကြီးနမလေးကိုဆောင်ရရဟောဇသမဝိဇ္ဇနတ္ထိဒါသဣဒ္ဓသမေတိနေရောသာနတ္ထိရောသာဣဒ္ဓသမေတိနေရောသာနေရောသာဣတိဘဝရာသင်ညာနေရောသာသင်ညာသောသာပညာအသာတိတိနေရောသာသင်ကြီးနေရောသ